ܫܠܡܐ ܥܠܘܟܘܢ، ܐܢܐ ܫܡܝ ܝܠܗ ܐܢܕܪܣ ܐܕܝܣܘܢ ܓܘܪܒܝܠ ܘܚܝܢܐ ܕܡܬܐ ܕܝܢܢ، ܘܐܕܝܘܡ ܝܠܗ ܝܘܡܐ ܕܬܪܝ ܕܡܗܪܓܢ، ܘܪܒܐ ܚܡܝܠܐ ܒܐܚܘܢܘ̈ܬܢ ܘܚܬܘ̈ܬܢ ܕܝܢܐ ܣܝܩܐ ܡܢ ܫܘܦܢ̈ܐ ܪܚܩܐ ܘܡܢ ܒܕܪ، ܘܗܘܝܐ ܒܣܝܡܬܐ ܫܒܝܒܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܕܝܢܐ، ܕܩܝܡܐ ܒܐܘܐ ܫܘܠܐ. ܘܗܠܒܬ ܐܘܐ ܡܗܪܓܢ ܐܝܬܢ ܚܕ ܡܪܥܐ، ܐܝܬܢ ܥܣܩܘܝܬ̈ܐ، ܠܐ ܡܨܚ ܥܒܕܚ ܡܐܟ ܟܠ ܫܢ̈ܐ ܐܚܪ̈ܢܐ. ܒܣ إن شاء الله ܡܣܒܚ ܥܠܘܟܘܢ ܘܢܒܠܚ ܥܕܢܬ̈ܐ ܒܣܝܡ̈ܐ ܡܝܕܠܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܩܢܬ ܕܢܘܗܕܪܐ ܠܝܦ. ܡܝܠܕ ܪܙܓܪ ܡܢ ܥܢܟܒܐ، ܘܐܕܝܘܡ أول يوم ܕمهرجان ܕܝܢܐ ܐܬܝܐ ܝܘܚ ܠܐܟܐ ܩܕ ܚܡܠܚ ܟܠܢ ܣܘܪ̈ܝܐ ܡܘܚܕܠܐ، وإن شاء الله ܚܕ أوقات ممتعة، ولو ܠܐ ܦܝܫܐ ܡܘܚܟܡܬܐ مهرجان ܒܣܝܡܐ ܘܡܢ ܒܬܪ ܕظروف كورونا وأوقات صعبة ܩܐ ܟܠ ܐܢܫܐ، ܩܐ ܟܠ ܣܘܪܝܐ ܕܐܘܡܬܐ ܕܝܢ. وإن شاء الله ܒܥܝܚ ܚܕ أوقات ممتعة. ܫܠܡܐ ܥܠܘܟܘܢ، ܐܢܐ ܢܣܝܡ ܣܡܝܪ ܡܢ ܥܢܟܒܐ. ܐܕܝܘܡ أول يوم ܠمهرجان ܕܝܢܐ. إن شاء الله ܒܩܕܘ ܚܕ وقت ܒܣܝܡܐ ܡܘܝܕܠܐ، ܡܢ أول يوم ܗܠ آخر يوم. ܘܫܟܪܘܟ لجماعة لجنة كبيرة ܟܡ ܣܥܕܝ ܠܢ ܓܘ ܕܐܗܐ ܡܢܕܝ ܘܟܡ ܚܕܡܝ ܠܢ كبيرة، ܗܘܝ ܒܣܝܡ̈ܐ ܪܒܐ ܪܒܐ. ܘܫܟܪܘܟ ܪܒܝ ܕܝܢܐ ܘܟܠܗ ܫܟܪܘܟ ܟܠܗ ܕܝܢܐ ܩܕ ܣܡܚ ܠܗ ܩܡܢ. ܕܬܪܝ، ܐܘܐ فيروس ܕܝܠܗ منتشرة ܓܘ ܟܠܗ ܕܘܢܝܐ، ܐܝܐ ܫܢܬܐ ܠܐ ܡܘܚ ܕܐܝܐ ܫܢܬܐ ܐܚܪܢܐ، ܡܢ ܣܒܒ ܕܐܘܐ فيروس ܓܘ منتشرة ܓܘ ܟܠܗ ܕܘܢܝܐ. ܒܣ إن شاء الله ܕܐܝܐ ܫܢܬܐ ܕܐܬܝܐ ܠܐ ܗܘܐ ܐܘܐ فيروس وشفاء العاجل ܩܐ ܟܠ ܕܐܢܐ ܢܨܚܝ̈ܐ. ܟܠ ܫܢ̈ܐ ܪܒܐ ܚܡܠܘܚ ܠܐܟܐ، ܘܪܒܐ ܝܠܗ ܒܣܡܬܐ ܓܘ وجود ܕܐܢܐ وجوه طيبة، ܕܪܒܐ ܪܒܐ ܗܘܝ ܒܣܝܡ̈ܐ ܘܪܒܐ ܚܡܠܘܚ ܡܢܗ ܟܠ ܫܢܬܐ. إن شاء الله ܫܢܬܐ ܕܐܬܝܐ ܠܐ ܗܘܐ ܐܘܐ ܡܢܕܝ، ܘܒܥܝܘܚ ܟܠܗ ܐܬܝ شريكي ܡܢܢ ܘܚܡܠܘܚ ܡܘܝܕܠܐ. ܫܟܪܘܟ ܠܗ ܪܒܐ قناة ܢܘܗܕܪܐ ܐܕܝܘܡ ܐܬܐ ܠܗ ܠܐܟܐ، ܬܒ ܠܗ ܨܘܬܐ ܡܢܢ ܩܡ ܥܒܕܢ ܕܐܘܐ تصوير، وإن شاء الله ܐܘܐ لقاء ܒܚܙܝ ܠܗ ܟܠܗ ܒܢܝ̈ ܥܡܐ ܘܒܐܬܝ ܡܫܪܝܟܝ ܡܢܢ ܓܘ ܕܐܘܐ مهرجان. ܫܠܡܐ، ܐܢܐ ܫܡܝ ܐܠܝܡܘ ܬܐܘܡܐ ܚܘܫܒܐ، ܚܝܢܐ ܕܥܢܟܒܐ ܝܘܢ، ܐܢܫܐ ܕܢܗܠܐ ܝܘܢ. ܡܫܘܬܘܦܐ ܝܘܢ ܩܐ ܓܗܐ ܩܕܡܝܬܐ ܓܘ مهرجان ܕܕܝܢܐ، ܐܝܟ ܛܠܢܐ ܕشطرنج، ܘܒܗܝܒܝ ܝܘܢ ܟܠ ܫܢܬܐ ܠܫܢܬܐ ܒܘܫ ܡܙܝܕܚ ܠܗ ܡܢܝܢܐ ܕܛܠܢ̈ܐ، ܡܢܝܢܐ ܕܡܫܘܬܦܢ̈ܐ ܓܘ ܕܐܗܐ ܡܫܬܘܬܐ ܪܒܐ ܪܒܐ ܣܘܕܢܬܐ. ܘܒܗܝܒܝ ܝܘܢ ܒܩܕܚ ܚܕ ܥܕܢܐ ܪܒܐ ܪܒܐ ܒܣܝܡܬܐ ܘܡܘܬܪܢܬܐ ܩܐ ܟܠܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܐ ܠܘܟܘܢ، ܐܢܐ ܝܘܢ ܐܕܝܣܘܢ ܥܡܢܘܐܝܠ ܐܝܣܚܩ، ܡܢ ܐܢܫ̈ܐ ܕܢܗܠܐ. ܐܬܝܐ ܝܘܚ ܡܢ شباب ܕܝܠܗ ܡܫܘܪܟܐ ܓܘ ܕܐܗܐ مهرجان. صراحة ܝܥܢܝ ܚܙܝܐ ܝܘܚ ܫܢܬ ܩܐ ܫܢܬ ܠܩܕܡܐ ܝܠܗ، ܝܥܢܝ فرق ܝܠܗ ܡܢ ܫܢ̈ܐ ܐܚܪ̈ܢܐ، ܡܢ ܕܘܟܬܐ ܕܦܝܫܐ، ܡܢ ܕܘܟܬܐ ܕܝܬܒܬܐ، ܡܢ ܕܘܟܬܐ ܕܡܫܪܟܬܐ ܓܘ ܕܐܢܝ ܛܘܠܝܬ̈ܐ. ܘܛܠܒܐ ܝܘܢ ܡܢ شباب ܕܡܬܘ̈ܬܐ ܐܚܪ̈ܢܐ، ܐܢ ܐܬܝܐ ܠܗ ܡܐܟ ܕܐܡܪܚ ܟܬܝ، ܐܘ ܐܬܝܐ ܠܗ دعوة ܡܫܪܟܝ، ܝܥܢܝ مهرجان ܒܣܝܡܐ ܝܠܗ، ܘܐܝܬܢ شباب ܡܫܘܪܟܐ ܪܒܐ، وإن شاء الله ܡܥܒܪܚ ܚܕ ܥܕܢܐ ܒܣܝܡܬܐ. ܗܘܝܬܘܢ ܒܣܝܡ̈ܐ ܪܒܐ.